ໂບຢູ່ໃນເມືອງຈີນເຮັດກ່ອນເຈົ້າ, ເອົາໂຣໂບມາສ້າງ. ໃນປະເທດຂ້າພະເຈົ້ານີ້ກໍເປັນຕົວການກັບອາເມລິການີ້ ເປັນຕົວການສ້າງໂຣໂບ. ເຂົາເປັນຫຍັງເຂົາບໍ່ໃຊ້ໂຣໂບທັງໝົດ? ເພາະວ່າເຂົາມີມະນຸດສະທຳ. ເຂົາບອກວ່າຖ້າເຮົາສ້າງໂຣໂບຂຶ້ນມາທັງໝົດ, ເຮົາສ້າງຕົວໜຶ່ງສອງຕົວ ແລ້ວກໍຮັກສາຄົນໄວ້. ຖ້າເອົາໂຣໂບທັງໝົດ, ຄົນຈະຕົກງານ, ຄົນຈະໄມ່ມີອັນກິນ. ເດັກນ້ອຍຂອງພວກຂ້າພະເຈົ້ານີ້ເວົ້າວ່າ ອີ່ຕົນຄົນ ຖ້າສ້າງໂຣໂບຂຶ້ນມາໝົດ, ຖ້າສ້າງ AI ຂຶ້ນມາໝົດ, ຄົນຈະບໍ່ມີວຽກງານ. ໂລກນີ້ກາຍເປັນຄົນທີ່ວ່າບໍ່ມີຫົວໃຈ. ໂລກນີ້ຈະເປັນຄົນບໍ່ປານີຜູ້ໃດ ຄັນເປັນໂຣໂບທັງໝົດ. ມັນບໍ່ມີຄວາມຮູ້ສຶກເດ້, ໂຣໂບມັນບໍ່ເຈັບບໍ່ປວດເດ້. ນີ້ເຂົາເວົ້າຖືກໄດ໋ພີ່ນ້ອງເອີຍ. ດັ່ງນັ້ນ ຄົນເຮົາເຖິງຈະມີໂຣໂບ, ເຖິງຈະມີ AI, ຖ້າເຈົ້າຂາດສະຕິສຳປະຊັນຍະ, ຖ້າເຈົ້າຂາດມະນຸດສະທຳ, ເຈົ້າຂາດສິນຂາດທຳ, ກໍໄມ່ໄດ້ໃຊ່ດີນະ. ໄມ່ໃຊ່ໂຣໂບຈະຊ່ວຍເຈົ້າໄດ້ນະ. ເວລາເຈົ້າຈະຕາຍນະ, ຖາມວ່າ AI ຊ່ວຍເຈົ້າໄດ້ໄໝ? ມັນກໍໄດ້ແຕ່ບາງຢ່າງນະ, ເທັກໂນໂລຢີມັນຊ່ວຍໄດ້, ແຕ່ໄມ່ໄດ້ຕໍ່ອາຍຸໄມ່ໄດ້ນະ. ແມ່ນບໍ່ລະ? ເຈົ້າກໍຕ້ອງມາກິນຢາຄືເກົ່າ, ເຈົ້າກໍຕ້ອງມາຜ່າຕັດຄືເກົ່າ, ແຕ່ວ່າເຂົາໃຊ້ໂຣໂບຜ່າຕັດ, ເຂົາໃຊ້ AI ຜ່າຕັດ, ເຂົາໃຊ້ລາເຊີຜ່າຕັດ. ມັນກ້າວໜ້າໄປແບບນັ້ນພີ່ນ້ອງ, ແຕ່ບໍ່ໄດ້ໝາຍຄວາມມັນຈະມາທົດແທນມະນຸດນະ. ມັນທົດແທນໄດ້ບາງຢ່າງ. ສິ່ງທີ່ດີທີ່ສຸດຄືມີຄຸນທຳ, ສິນລະທຳ, ສັດຈະທຳ, ຄຸນງາມຄວາມດີນີ້ໝັ້ນຄົງ. ສັດຈັງເວອະມະຕະວາຈາ ຈະໝັ້ນຄົງຕໍ່ໄປ. ນີ້ເປັນມະນຸດ, ເຖິງເຮົາຈະໃຊ້ AI ລຸ້ນລຸງນີ້ ອາຍຸແຄ່ນີ້ກໍມາໃຊ້ AI ໄດ້ແລ້ວນະ, ມາໃຊ້ເທັກໂນໂລຢີໄດ້ແລ້ວນະ, ແຕ່ໄມ່ໄດ້ໝາຍຄວາມວ່າເຮົາຈະໄມ່ມີມະນຸດສຳພັນ, ມັນຈະໄມ່ໄດ້ມີຄວາມຄິດທີ່ເປັນຄຸນນະທຳ, ສິນລະທຳ, ສັດຈະທຳນະ. ຕ້ອງຄຽງຂ້າງກັນໄປ ມັນຈັ່ງຄ່ອຍໄດ້ ເຫັນໄໝ? ມີບາງຄົນວ່າລຸ້ນ AI ແລ້ວ ໄມ່ຕ້ອງກ່ຽວກັບມະນຸດ. ຄັນໃຊ້ AI ກໍສ້າງລູກມຶງຂຶ້ນມາຕິ, ເກີດຂຶ້ນມາຕິ, ແບບບັກວົງນີ້ນະ. ບັກວົງສະຫວັນນັ້ນ ແສງຄຳຢອງນີ້ ແມ່ນມັນເກີດຂຶ້ນມານຳອີ່ຫຍັງ? ເກີດຂຶ້ນມາກະບອກໄມ້, ມັນບໍ່ເກີດຂຶ້ນມານຳຄົນ. ບັກນີ້ມັນເປັນສັດ. ມັນເປັນສັດ. AI ກໍເຮັດໃຫ້ເຈົ້າລົ້ມໄດ້ນະ, ຢ່າລືມນະ, ໂຣໂບກໍເຮັດໃຫ້ເຈົ້າຈົນໄດ້ນະ. ແມ່ນແລ້ວ. ສະບາຍດີນ້ອງຈັນທະວີ, ຂອບໃຈລູກຫຼານທີ່ເຂົ້າມາຮັບຟັງຮັບຊົມ, ເຂົ້າມາເພີ່ມຂຶ້ນເດີພີ່ນ້ອງເດີ. ເພາະວ່າຫຼັງຈາກຂ້າພະເຈົ້າບໍ່ຢູ່ນີ້ກໍຜ່ອນໄປເນາະ, ຄົນເຮົາກໍຫ່າງຫາຍໄປຫຼາຍວັນເຕີບ ແລ້ວກໍນ້ອຍລົງເນາະ. ຢາກໃຫ້ເຂົ້າມາເພີ່ມເຕີມຂຶ້ນຫຼາຍໆຂຶ້ນຕື່ມເດີ, ໃຫ້ມັນເຖິງຈຳນວນເດີພີ່ນ້ອງເດີ. ຊັກຊວນອວນຕ້ານກັນເຂົ້າມາເໝືອນເດີມ, ລຸງມາປົກກະຕິແລ້ວ, ຊ່ອງກໍປັບປຸງຂຶ້ນມາແລ້ວ. ຕ້ອງປ່ຽນ, ຕ້ອງແກ້ໄຂນະ, ອັນນະ ລິງນ້ອຍ. ຕ້ອງບອກຕໍ່ໆກັນໄປ, ໃຊ້ປາກຕໍ່ໆໄປ. ຜູ້ທີ່ບອກຄົນຕໍ່ໄປນີ້ຕ້ອງໃຊ້ຄວາມພະຍາຍາມນະ. ຕ້ອງໃຊ້ຄວາມພະຍາຍາມ, ຕ້ອງໃຊ້ຄວາມອົດທົນ. ຄືລຸງນີ້ ອາຍຸສ່ຳນີ້ ລຸງຍັງອົດທົນ. ສະບາຍດີນ້ອງລັດດາວອນ, ກັບມາແລ້ວ. ຫາກະມາຮອດວານນີ້, ແລງວານນີ້ເນາະ. ຍັງເມື່ອຍມື້ວານນີ້, ຫາກະມາອອກປົກກະຕິມື້ນີ້ເນາະ. ເພາະວ່າເດີນທາງໄປທ່ຽວຫຼາຍ, ໄປຕີບານແຄມທະເລ. ໂອ້ຍ ເບິດມື້ເບິດເວັນຕາກແດດຈົນໜ້າອັນແຫ້ມໝົດຫັ້ນແຫຼະ. ແນວໃດກໍຕາມພີ່ນ້ອງ, ດັ່ງນັ້ນ ໂລກນີ້ຂ້າພະເຈົ້າໝັ້ນໃຈວ່າປະຊາທິປະໄຕຊະນະ. ປະຊາທິປະໄຕຊະນະພີ່ນ້ອງ. ຜະເດັດການຕ້ອງຈົບ. ຣັດເຊຍຊິຈົບແລ້ວພີ່ນ້ອງ, ຊິຈົບແລ້ວ. ເອົາອີ່ຫຍັງມາກໍບໍ່ຢູ່ແລ້ວພີ່ນ້ອງ. ໃຊ້ອີ່ຫຍັງກໍບໍ່ຢູ່ແລ້ວ. ຢູເຄຣນປະເທດນ້ອຍໆ ສາມາດຈັດການກັບຣັດເຊຍໄດ້. ເພິ່ນຊິມາປະເຊີນໜ້າກັບອາເມລິກາ. ອາເມລິການີ້ເຂົາເຮັດທຳທ່າຂູ່ຢູເຄຣນຈັ່ງຊັ້ນຈັ່ງຊີ້, ແຕ່ວ່າສົ່ງໂຕມາຮອກໃຫ້ນະ. ເອົາຄັກໆແລ້ວນະ, ອາເມລິກາຈັດການໃຫ້ຢູໂຣບຈັດການກ່ອນ ແລ້ວອາເມລິກາໄປທີຫຼັງກໍໄດ້. ໄປທ່ຽວກໍເບິ່ງຄວາມມ່ວນຂອງຍາອ້າຍເດີ ແມ່ນບໍ່? ຂອບໃຈຫຼາຍໆເດີ. ລຸງກໍມີຄວາມສຸກຢູ່ເນາະ. ມີຄວາມສຸກເພາະວ່າໄປທ່ຽວກັບລູກຈ່າຍເບິດ ພີ່ນ້ອງເອີຍ. ໂອ້ຍ ລູກນີ້ຈະແມ່ນມັນດີ. ລູກສາວກົກຜູ້ນີ້ນະ ພາໄປພໍ່ແມ່ໄປທ່ຽວ ເອົາໃຈພໍ່ແມ່ໄປ ກໍໄປນຳເຂົາ. ທຸກສິ່ງທຸກຢ່າງແມ່ນເຂົາເບິດ. ກໍແມ່ນບຸນນີ້ແຫຼະ ບຸນລົ້ນທັບລຸງເດີ. ບໍ່ໄດ້ຈ່າຍພໍກີບ ເຂົາຈ່າຍເບິດ. ໄປທ່ຽວ ນີ້ກໍມ່ວນ ໄປກໍໄປເອົາໝາກກະຖິນມາກິນກັບຕຳບັກຫຸ່ງແດ່ ໄດ້ກິນໝາກກະຖິນກັບຕຳບັກຫຸ່ງຊະ. ໝາກກະຖິນກິນກັບຕຳບັກຫຸ່ງແຊບເດ້ ລອງເບິ່ງ ວານນີ້ແຊບເດ້ ໄດ້ມາຫຼາຍເຕີບ. ຊີວິດບ້ານຂອງເຮົາບໍ່ຄືບ້ານຂອງເຮົາແຫຼະ. ຜູ້ໃດຢູ່ອາເມລິການີ້ນະ ຊິໄປຢູ່ນຳພວກຢູ່ອາເມລິການີ້ແຫຼະ. ແຕ່ລະປີຈັກຂີ່ລົດລົງໄປ ໄປຢູ່ຫັ້ນຈັກ 2 ເດືອນ 3 ເດືອນ ພັກຜ່ອນບ່ອນມັນຮ້ອນນີ້ແຫຼະ. ແມ່ນແລ້ວ profiter de la vie ໄປຢູ່ແຖວຄວາມຮ້ອນນີ້ ຍາມໜາວເຮົາກໍໄປ 3 ເດືອນ 2 ເດືອນ ໝົດໜາວເຮົາກໍມາ ນ້ອງດັດດາວອນ ໄປແບບນັ້ນ. ແຕ່ຈະເອົາລົດໄປເດ້ ຂີ່ລົດໄປ 8 ຊົ່ວໂມງ 7 ຊົ່ວໂມງ ກໍນອນໂຮງແຮມ ພັກບ້ານໝູ່ບ້ານຄູ່ໄປ ນອນໂຮງແຮມກໍໄດ້ ໜຶ້ງເຂົ້າກິນເອງ ປີ້ງຊີ້ນກິນເອງ. ເອົາເຂົ້າໃສ່ລົດເປົາໜຶ່ງ ເອົາໝໍ້ຫວດໄປ ເຕົາແກັສນະ ໜຶ້ງຢູ່ໃສກໍໄດ້ ປີ້ງຢູ່ໃສກໍໄດ້ ຂົ້ວຢູ່ໃສກໍໄດ້ ເຮັດກິນຕາມຜັກກິ້ງຕາມຫຍັງຕ່າງໃດກໍໄດ້ ຕັ້ງໂຕະໃສ່ແລ້ວກໍຈັດລາດໂລດ ປີ້ງຊີ້ນກິນ ເຕົາບາບີຄິວໄປ ນອນ 3 ຄືນໃຫ້ຮອດ 2 ຄືນ ບໍ່ຕ້ອງໄປແບບໃຈຮ້ອນ ໄປແບບຜູ້ເຖົ້າ. ຕັ້ງແຕ່ກ່ອນຂ້າພະເຈົ້ານີ້ໄປນີ້ 12 ຊົ່ວໂມງຈັ່ງນອນ ມັນເມື່ອຍເດ້. ອັນນີ້ໄປ 3 ຊົ່ວໂມງເຂົ້າພັກ rest area ອີກ 3 ຊົ່ວໂມງເຂົ້າພັກ ສາມເທື່ອພັກແລ້ວກໍນອນແຫຼະ. ໄປຫາອີນາໃຫຍ່ TST ອີນາໃຫຍ່ ອີນາໃຫຍ່ມັນກໍບໍ່ເປັນຫຍັງດອກ ດຽວມັນກໍໄປຖິ້ມແຂ້ວແບບບັກນັ້ນແຫຼະ ໄປຖິ້ມເຂົ້າແບບບັກນັ້ນແຫຼະ. ພວກນີ້ມັນຢາກໄປຖິ້ມແຂ້ວ ບໍ່ມີຫຍັງ ເຂົາຫຼອກ ເຂົາລໍ້ ເຂົາຍົວະ ເຂົາຍຸນ ເຂົາຍົກຍໍປໍປັ້ນ ດຽວເຂົາກໍໃຫ້ໃບຍ້ອງຍໍ. ນັ້ນລະ 2026 ກັບລາວເດີ. ໂອ້ ຄືຊິຍັງໄກຢູ່ດອກ ເບິ່ງແລ້ວນີ້ນະ ຍັງໄກ ຄັນພວກນີ້ຍັງຢູ່ນະ. ເຂົາມັກກັນ ບັກໃໝ່ຂຶ້ນມານີ້ ປ່ຽນແປງລະບອບການປົກຄອງ ນະໂຍບາຍປ່ຽນແປງ ປ່ຽນລັດຖະທຳມະນູນ ແກ້ໄຂບັນຫາ ອາດຊິມີໂອກາດຢູ່ ອັນນັ້ນກໍເວົ້າບໍ່ແນ່ດອກ. ຄັນມາເກີດສົງຄາມຂຶ້ນມານີ້ ເຮົາກໍໄດ້ກັບຄືເກົ່າຫັ້ນແຫຼະ. ແຕ່ວ່າລຸງກໍບໍ່ໄດ້ແຄດອກ ບໍ່ແຄ ໄດ້ກັບກໍບໍ່ເປັນຫຍັງ ບໍ່ໄດ້ກັບກໍບໍ່ເປັນຫຍັງ ເພາະວ່າຢູ່ຕ່າງປະເທດກໍສະໜຸກສຸກສະບາຍຢູ່ດີ. ແຕ່ວ່າເປັນຫ່ວງລູກຢູ່ລາວ ຫຼານຢູ່ລາວເດີ. ພວກລູກຫຼານນີ້ຍັງຢູ່ໃຕ້ຝາຕີນເຂົາຢູ່ ຢູ່ໃຕ້ອຳນາດບາດໃຫຍ່ຂອງເຂົາຢູ່. ປາກບໍ່ໄດ້ ໄອບໍ່ດັງ. ສົງສານລູກລາວໃນປະເທດ ຫຼານລາວໃນປະເທດ. ນັ້ນແຫຼະ ແມ່ນຍາລຸງໂພ. ລູກບໍ່ແມ່ນເຂົາຂຶ້ນອີ່ຫຍັງ. ເອົາ ແນວໃດກໍຕາມດອກ ລູກເອີຍ ຫຼານເອີຍ, ໃຫ້ພວກເຈົ້າຮູ້ຈັກຄວາມຈິງທີ່ລຸງເວົ້າມານີ້. ຄັນຮູ້ຈັກຄວາມຈິງແລ້ວ ພວກເຈົ້າກໍປ່ຽນໂຕພວກເຈົ້າເອງ. ພວກຜູ້ເຖົ້າອັນມັນ ພວກອັນຜູ້ເຖົ້າມັນນະກຳອຳນາດຢູ່ນະ ມັນກໍຕາຍໄປແລ້ວ. ອະນາຄົດແມ່ນພວກເຈົ້າຊິສ້າງ ຊິກຳນົດ ໃຫ້ມັນເປັນປະຫວັດສາດທີ່ຂົມຂື່ນ ໃຫ້ມັນເປັນປະຫວັດສາດທີ່ບັນທຶກໄວ້ດ້ວຍຄວາມຂົມຂື່ນທີ່ລຸງເວົ້າມານີ້. ລຸງເປັນພະຍານໃຫ້ 100% 1000% ເປັນຄວາມຈິງ. ສິ່ງທີ່ລຸງເວົ້າມານີ້ເປັນຄວາມຈິງເບິດ. ບໍ່ໄດ້ເສກສັນປັ້ນແຕ່ງ, ເປັນເລື່ອງຈິງ, ເປັນເລື່ອງຮູ້ມາ ເຫັນມາກັບຕາ. ບໍ່ໄດ້ເສກສັນປັ້ນແຕ່ງ, ແຕ່ມັນບິດເບືອນວ່າເປັນປະຫວັດສາດຢ່າງນັ້ນ, ເປັນປະຫວັດສາດຢ່າງນີ້, ໃສ່ຮ້າຍປ້າຍສີຜູ້ນັ້ນ, ໃສ່ຮ້າຍປ້າຍສີຜູ້ນີ້. ເຫັນ ແຕ່ບໍ່ໄດ້ໝາຍຄວາມວ່າລຸງຈະໄປຊົມເຊີຍເດ້. ລຸງບໍ່ໄດ້ໄປດີໃຈນຳມັນດອກ. ເພາະວ່າລຸງປະກາດເປັນສັດຕູມັນແລ້ວ. ມັນຊິດັງ ມັນຊິບໍ່ດັງ ກໍເປັນສັດຕູລຸງແລ້ວບັກນີ້ນະ. ລຸງບໍ່ໃຫ້ອະໄພມັນແລ້ວເດີ. ບັກລັອກໄວຟາຍ ບັກເສືອລັອກໄວຟາຍ ເຫັນຫວາ? ລຸງບໍ່ສົນໃຈ ບໍ່ໃຫ້ຄວາມສຳຄັນ. ບໍ່ແລ້ວ ບໍ່ໄດ້ຢູ່ໃນໃຈຂອງລຸງແລ້ວ. ຄົນບໍ່ຈັກ ມື້ໜຶ່ງນະ ໃນອາເມລິການະ ມັນຈະມີອັນເປັນໄປ. ມັນຊິດັງ ມັນຊິບໍ່ດັງ ເຮົາກໍບໍ່ສົນໃຈ. ຜູ້ໃດທີ່ໄປເຫີມັນຫັ້ນນະ ມັນກໍເຫີຄວາມຊົ່ວຄວາມເລວນັ້ນແຫຼະ ພີ່ນ້ອງເອີຍ. ມັນຊິດັງປານໃດ? ດັງປານໃດກໍບໍ່ໝົດຄວາມຈິງ ພີ່ນ້ອງ. ດັງກໍດັບເທົ່ານັ້ນ ດັງໄດ້ກໍດັບ ບໍ່ມີຫຍັງ. ເພາະວ່າຄົນທີ່ບໍ່ຮູ້ຈັກ ຄົນທີ່ໄປທຳລາຍຄົນທີ່ຮັກບ້ານຮັກເມືອງ ຄົນທີ່ຕໍ່ສູ້ເພື່ອຄວາມຖືກຕ້ອງນີ້ນະ ຄົນນັ້ນຈະມີອັນເປັນໄປ ຮະ? ບໍ່ຍືນດອກ ມັນບໍ່ຍືນດອກ ຄົນປະເພດນີ້ນະ. ດຽວມີອັນເປັນໄປ ບາບກຳຈະຕາມສະໜອງມັນ. ສາທຸ ຂໍໃຫ້ເວນກຳທັງເບິດໃນໂລກນີ້ໄປຕົກໃສ່ຫົວກະບານຫົວມັນເດີ. ໂທດກຳທັງເບິດໄປຕົກໃສ່ກະບານຫົວມັນ. ຂ້າພະເຈົ້າຈະບໍ່ຍິນດີຍິນຮ້າຍກັບມັນ. ມັນຊິດີ ມັນຊິເກັ່ງປານໃດ ຂ້າພະເຈົ້າກໍບໍ່ສົນ. ເພາະມັນໄດ້ກະທຳໄປແລ້ວ ມັນໄດ້ເຮັດໄປແລ້ວ ມັນໄດ້ລະເມີດໄປແລ້ວ. ກັບບັກຢູ່ເມືອງຝຣັ່ງນັ້ນກໍເປັນສັດຕູຂ້າພະເຈົ້າ ເປັນສັດຕູນຳເບີໜຶ່ງພຸ້ນນະ. ຂ້າພະເຈົ້າຈະບໍ່ໃຫ້ອະໄພມັນ ພວກຄົນປະເພດນີ້ນະ. ພວກລູກໄກສອນເປັນປະທານປະເທດກໍແກວຄືເກົ່າ ຂ້າພະເຈົ້າຈະບໍ່ສົນ. ມັນແກວຄືເກົ່າ ແຕ່ວ່າບັກນີ້ບໍ່ແມ່ນລູກໄກສອນ ບັກນີ້ນະ. ເຮົາບໍ່ຮູ້ ມັນຂຶ້ນມາເປັນແລ້ວມັນຊິເປັນແບບໃດ. ແຕ່ວ່າຂ້າພະເຈົ້າວ່າມັນເປັນນິໄສແກວບັກນີ້ກໍໄດ້ ເພາະແກວລ້ຽງມັນມາ. ບັກນີ້ແມ່ນລູກມະຫາສຸລົດ ບໍ່ແມ່ນລູກໄກສອນຈັກດີ້ ບັກຄູ່ມື່ນ ບັກໄຊສົມພອນນີ້ນະ ລູກມະຫາສຸລົດ. ມະຫາສຸລົດນັ້ນສ້າງໄກສອນ ແນະນຳໄກສອນ ເປັນທີ່ປຶກສາໃຫ້ໄກສອນ. ບາດແລ້ວມະຫາສຸລົດກໍໄດ້ປົບໜີຄືກັນ ຕາຍແລ້ວມະຫາສຸລົດກໍໄດ້. ບໍ່ແມ່ນລູກໄກສອນເດີ ບັກໄຊສົມພອນນີ້ນະ. ມີບັກນີ້ບໍ່ແມ່ນ ມັນບໍ່ແມ່ນລູກອີນາຍທອງວິນ. ອີນາຍທອງວິນຫອຍເນົ່ານັ້ນນະ. ນັ້ນແຫຼະ ຄອຍນ້ຳສັກສິດວັດອົງຕື້ ທຳລາຍພວກທີ່ທຳລາຍຄົນນີ້ນະ ໃຫ້ມັນເປັນເວນເປັນກຳ ມັນເປັນບາບເຈັດຊົ່ວໂຄດພຸ້ນ ບໍ່ແມ່ນທຳມະດາເດ້. ແມ່ນແລ້ວ ຊິເອົາບັກໃດເປັນກະບໍ່ຈະເລີນຄືເກົ່າ. ແມ່ນແລ້ວ ມັນບໍ່ໄປຮອດໃສ ແມ່ນລິງນ້ອຍ ເພາະວ່າລະບອບອັນດຽວ ລະບອບເນົ່າເໝັນ ລະບອບຜະເດັດການ ລະບອບຄອມມິວນິດ ລະບອບກະຫາຍເລືອດ ລະບອບກະຫາຍອຳນາດ ລະບອບບ້າອຳນາດ ພີ່ນ້ອງເນາະ. ມື້ນີ້ຂອບອົກຂອບໃຈທຸກທ່ານທີ່ຮັບຟັງຮັບຊົມເດີ ເພາະວ່າລຸງກໍເວົ້າມາດົນພໍສົມຄວນແລ້ວ. ຂອບອົກຂອບໃຈທຸກທ່ານ ເຂົ້າໄປຟັງເພງລຸງແຕ່ງມື້ນີ້ ແຕ່ງເພງອັນນັ້ນນະ ໃຜຈູດສູນບ້ານນາພູ. ລຸງຮູ້ຈັກໂຮງຮຽນນາຍຮ້ອຍດົງເຫັນບໍ່? ຢູ່ແຂວງສະຫວັນ ກໍຮູ້ລະບໍ່ນໍ? ດຽວ ໂຮງຮຽນນາຍຮ້ອຍດົງເຫັນນັ້ນ ແກວມາຕາຍເປັນພັນຢູ່ໃນນັ້ນ. ໄປເບິ່ງກະດູກແກວມັນຝັງຢູ່ແຖວນັ້ນແຫຼະ ຕາຍເປັນພັນ. ນາຍຮ້ອຍດົງເຫັນຕີພວກແກວກາງຄືນຝົນຕົກ ມັນຄານເຂົ້າມາ ຕາຍເຕັມແຖວນັ້ນແຫຼະ ແຄມທາງຫັ້ນນະ ເປັນພັນ. ຕອນກາງເວັນ ພວກທະຫານຍິງຮັງເຜິ້ງ ຍິງຮັງເຜິ້ງຢູ່ກົກງິ້ວ ກົກອັນນັ້ນແຖວນັ້ນນະ ເຜິ້ງໂຍດລົງມາ ໄລ່ຕອດແກວ ແຕກສະແຕກຊາຍພວກແກວນັ້ນ. ນັ້ນແຫຼະ ປະຫວັດຂອງດົງເຫັນ ມີປະຫວັດອັນເລື່ອງລື. ຕ້ອງຈຳຈື່ໄວ້ລູກຫຼານ ແກວຢ້ານເຜິ້ງ ເຜິ້ງໄລ່ຕອດ. ຮ້ອງໄຫ້ ແກວແລ່ນຖິ້ມປືນ ອຶກກະທຶກໜຶ່ງນອງ ຈັບໄດ້ອຶກກະທຶກໜຶ່ງນອງ ແລ່ນຕັ້ງແຕ່ດົງເຫັນຈົນເຖິງບ້ານເຈຍລະມອງພຸ້ນ. ແກວມັນຢ້ານເຜິ້ງ ເຜິ້ງໄລ່ຕອດ. ບໍ່ມີປະເຜິ້ງອັນນັ້ນກໍໄດ້ ເຜິ້ງສັກສິດ ເຜິ້ງມະເຫສັກຫຼັກເມືອງ. ເຫັນແກວມັນມາແລ້ວຍິງຮັງເຜິ້ງໃຫ້ມັນໂຍດໃສ່ ມັນໄລ່ຕອດໂລດ. ພວກທະຫານເກົ່າເຂົາເຈົ້າລອປືນ. ສະບາຍດີທ່ານນວນທາ. ຍິງອັນນະ ຍິງຮັງເຜິ້ງໃຫ້ມັນຕອດແກວ ທ່ານນວນທາ. ເຜິ້ງຕົກລົງມາ ມັນໄລ່ຕອດ ໂອ້ຍ ອຸ້ຍ ອຸຈາ ອຸຈາ ເອີຍ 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 ແລ້ວ. ແກວມັນຢ້ານຕາຍ ຢ້ານເຜິ້ງ. ເຜິ້ງກໍເປັນອົກເປັນໃຈ ເຜິ້ງມະເຫສັກຫຼັກເມືອງ. ຂອບອົກຂອບໃຈເນາະ ອຳລາພາຈາກຕອນນີ້ ມື້ນີ້ເນາະ. ມາຟັງເພງໃຫ້ແດ່ເດີ.